ສະຫວັດດີຄ່ະ ສະຫວັດດີພໍ່ແມ່ພີ່ນ້ອງທຸກທ່ານ. ມື້ນີ້ນະຄະ ຜູ້ໃຫຍ່ບ້ານຈະພາທຸກທ່ານໄປຕິດຕາມອີກໜຶ່ງພາລະກິດດີໆ ຂອງອົງການບໍລິຫານສ່ວນຕຳບົນຕຸ່ມໃຕ້ ທີ່ລົງພື້ນທີ່ດູແລຄວາມປອດໄພພີ່ນ້ອງຊາວບ້ານໄຜ່ນະຄະ. ພາລະກິດໃນມື້ນີ້ ນຳທີມທ່ານ ໄຊຍາ ບຳລຸງພັກດີ ນາຍົກອົງການບໍລິຫານສ່ວນຕຳບົນຕຸ່ມໃຕ້ ພ້ອມດ້ວຍຄະນະຜູ້ບໍລິຫານ, ເຈົ້າໜ້າທີ່. ການປະຕິບັດງານໃນຄັ້ງນີ້ນະຄະ ທີ່ຕ້ອງອາໄສຄວາມຊຳນານ, ຄວາມລອບຄອບ ແລະ ການທຳງານເປັນທີມນະຄະ. ເຈົ້າໜ້າທີ່ທຸກຄົນຕ່າງແບ່ງໜ້າທີ່ກັນຢ່າງເປັນລະບົບນະຄະ. ມີການຕວດສອບສະພາບຂອງຕົ້ນໄມ້, ການວາງແຜນການຕັດນະຄະ. ພາບທີ່ເກີດຂຶ້ນໃນມື້ນີ້ເປັນພາບແຫ່ງຄວາມສາມັກຄີນະຄະ. ທຸກຄົນຊ່ວຍກັນຄົນລະໄມ້ຄົນລະມື, ບໍ່ມີໃຜກ່ຽງງານ ເພາະທຸກຄົນມີເປົ້າໝາຍດຽວກັນນະຄະ. ຊຶ່ງການທຳໃຫ້ບ້ານໄຜ່ຂອງເຮົາປອດໄພ, ໜ້າຢູ່ ແລະ ເປັນຊຸມຊົນທີ່ເຂັ້ມແຂງນະຄະ. ນອກຈາກການທຳງານຮ່ວມກັນແລ້ວ, ທາງຜູ້ນຳຊຸມຊົນ, ຜູ້ໃຫຍ່ບ້ານບ້ານໄຜ່ ພ້ອມທີມຜູ້ຊ່ວຍ ແລະ ຄະນະກຳມະການໝູ່ບ້ານເຮົາ ຍັງໄດ້ຮ່ວມກັນຈັດຕຽມອາຫານ ແລະ ເຄື່ອງດື່ມ ໄວ້ຕ້ອນຮັບທ່ານນາຍົກ ໄຊຍາ ບຳລຸງພັກດີ, ຄະນະຜູ້ບໍລິຫານ ແລະ ເຈົ້າໜ້າທີ່ອົງການບໍລິຫານສ່ວນຕຳບົນຕຸ່ມໃຕ້ ເພື່ອເປັນກຳລັງໃຈໃຫ້ຫຼັງການປະຕິບັດໜ້າທີ່ ຕ້ອງໃຊ້ທັງແຮງ, ທັງກາຍ, ຄວາມທຸ່ມເທຕະຫຼອດທັງວັນນະຄະ. ຊຶ່ງສະທ້ອນໃຫ້ເຫັນວ່າການພັດທະນາໝູ່ບ້ານບໍ່ໄດ້ເກີດຈາກຄົນໃດຄົນໜຶ່ງ, ແຕ່ເກີດຈາກຄວາມຮ່ວມມືຂອງທຸກຝ່າຍທີ່ພ້ອມເດີນໄປພ້ອມກັນນະຄະ. ໃນນາມຂອງພີ່ນ້ອງຊາວບ້ານໄຜ່ໝູ່ທີ 1 ຂໍຂອບພະຄຸນທ່ານ ໄຊຍາ ບຳລຸງພັກດີ ນາຍົກອົງການບໍລິຫານສ່ວນຕຳບົນຕຸ່ມໃຕ້, ຄະນະຜູ້ບໍລິຫານ, ຮອງນາຍົກ, ເລຂານຸການ, ເຈົ້າໜ້າທີ່ທຸກທ່ານທີ່ສະຫຼະເວລາ ນຳກຳລັງຄົນ, ເຄື່ອງຈັກ ແລະ ອຸປະກອນ ມາຊ່ວຍດູແລແກ້ໄຂບັນຫາໃຫ້ກັບຊຸມຊົນບ້ານໄຜ່ຂອງເຮົານະຄະ. ແລະ ຂໍຂອບຄຸນຄະນະກຳມະການ, ພໍ່ແມ່ພີ່ນ້ອງຊາວບ້ານໄຜ່ທຸກທ່ານທີ່ຮ່ວມແຮງຮ່ວມໃຈ ສະໜັບສະໜູນການທຳງານ ຈົນພາລະກິດໃນຄັ້ງນີ້ສຳເລັດລຸລ່ວງໄປດ້ວຍດີນະຄະ. ເພາະຄວາມຮ່ວມມືຄືຫົວໃຈສຳຄັນຂອງການພັດທະນາຊຸມຊົນ ແລະ ເມື່ອໜ່ວຍງານລາຊະການ, ຜູ້ນຳຊຸມຊົນ ແລະ ປະຊາຊົນຈັບມືເດີນໄປໃນທາງທິດດຽວກັນ, ບ້ານໄຜ່ຂອງເຮົາຈະເປັນຊຸມຊົນທີ່ໜ້າຢູ່, ປອດໄພ ແລະ ກ້າວໄປຂ້າງໜ້າຢ່າງໝັ້ນຄົງ. ບ້ານໄຜ່ ໝູ່ທີ 1 ຕຳບົນຕຸ່ມໃຕ້ ອຳເພີກຸມພະວາປີ ຈັງຫວັດອຸດອນທານີ. ຂໍຂອບພະຄຸນອົງການບໍລິຫານສ່ວນຕຳບົນຕຸ່ມໃຕ້ ແລະ ທຸກພາກສ່ວນທີ່ຮ່ວມສ້າງສິ່ງດີໆໃຫ້ກັບຊຸມຊົນຂອງເຮົາ ແລະ ຫວັງເປັນຢ່າງຍິ່ງວ່າຈະໄດ້ຮັບຄວາມຮ່ວມມືທີ່ດີເຊັ່ນນີ້ຕໍ່ໄປໃນອະນາຄົດ. ຂອບຄຸນຄ່ະ.